ኦሪት ዘሌዋውያን ምዕራፍ 15። ወነበቦሙ እግዚአብሔር ለሙሴ ወለአሮን እንዘ ይብል፦ ንግርዎሙ ለደቂቀ እስራኤል ወበልዎሙ፦ ብእሲ ብእሲ እመቦ ዘይትከዐዎ ዘርኡ እምነፍስቱ በእንተ ውእቱ ዘይትከዐዎ ርኩስ ውእቱ፣ ወዝንቱ ውእቱ ሕገ ርኵሱ ለዘይትከዐዎ ዘርኡ እምነፍስቱ። ወነበረ ከማሁ ውስተ ነፍስቱ ዘይትከዐዎ ውእቱ ርኵሱ ዘላዕሌሁ ኵሎ መዋዕለ ዘነበረ እንዘ ይትከዐዎ እምነፍስቱ ውእቱ ዘይትከዐዎ ውእቱ ያረኵሶ። ወኵሉ ዐራት ዘሰከበ ላዕሌሁ ርኩስ ውእቱ፣ ወኵሉ ንዋይ ዘነበረ ላዕሌሁ ይረኵስ። ወብእሲኒ ዘገሰሰ ዐራቶ ይኅፅብ አልባሲሁ ወይትሐፀብ ሥጋሁ በማይ ወርኩስ ውእቱ እስከ ሰርክ። ወዘነበረኒ ላዕለ ንዋይ ዘውእቱ ነበረ ላዕሌሁ ይኅፅብ አልባሲሁ ወይትሐፀብ በማይ ወርኩስ ውእቱ እስከ ሰርክ። ወዘገሰሶኒ ለውእቱ ዘይትከዐዎ ዘርኡ ይኅፅብ አልባሲሁ ወይትሐፀብ ሥጋሁ በማይ ወርኩስ ውእቱ እስከ ሰርክ። ወእመኒ ወረቀ ዲበ ዘንጹሕ ይኅፅብ አልባሲሁ ወይትሐፀብ በማይ ወርኩስ ውእቱ እስከ ሰርክ። ወኵሉ ሕንባላት ዘላዕሌሁ ነበረ ርኩስ ውእቱ እስከ ሰርክ። ወኵሉ ዘገሰሰ እምኵሉ ዘነበረ ላዕሌሁ ርኩስ ውእቱ እስከ ሰርክ። ወዘርእዮኒ የሐጽብ አልባሲሁ ወይትሐፀብ ሥጋሁ በማይ ወርኩስ ውእቱ እስከ ሰርክ። ወዘገሰሶኒ ለዘገሰሶ ለውእቱ ዘይትከዐዎ ዘርኡ እንበለ ይትሐፀብ እደዊሁ ይኅፅብ አልባሲሁ ወይትሐፀብ ሥጋሁ በማይ ወርኩስ ውእቱ እስከ ሰርክ። ወለኵሉ ንዋየ ልሕኵት ዘውእቱ ገሰሶ ይስብርዎ ወለንዋየ ዕፅሰ ይኅፅብዎ በማይ ወንጹሐ ይከውን። ወእመሰ ኀደጎ ውእቱ ዘይትከዐዎ ይኌልቁ ሎቱ ሰቡዐ መዋዕለ ለአንጽሖቱ ወየሐጽብ አልባሲሁ ወይትሐፀብ ሥጋሁ በማይ ንጹሕ ወንጹሐ ይከውን። ወበሳምንት ዕለት ይነሥእ ሎቱ ክልኤተ መዓንቀ አው ክልኤተ እጕለ ርግብ ወያመጽኦን ቅድመ እግዚአብሔር ኀበ ኆኅተ ደብተራ ዘመርጡል ወይሁቦ ለካህን። ወይገብር ካህን አሐተ በእንተ ኃጢአት ወአሐተ ለመሥዋዕት ወያስተሰሪ ሎቱ ካህን ቅድመ እግዚአብሔር በእንተ ኵሉ ዘይትከዐዎ። ወእመቦ ብእሲ ዘሰከበ ምስለ ብእሲት ይትሐፀብ በማይ ኵሎ ሥጋሁ ወስዑብ ውእቱ እስከ ሰርክ። ወኵሉ ልብስ ወኵሉ ማእስ ዘበጽሐ ላዕሌሁ ዝንየት የሐጽብዎ በማይ ወርኩስ ውእቱ እስከ ሰርክ። ወብእሲትኒ ለእመ ሰከበት ምስለ ብእሲ ትትሐፀብ በማይ ወርኵስት ይእቲ እስከ ሰርክ። ወእመቦ ብእሲት እንተ ይትከዐዋ ደም ወነበረ እንዘ ይትከዐዋ እምነፍስታ ሰቡዕ መዋዕል ውእቱ ዘትክቶሃ ወኵሉ ዘገሰሳ ርኩስ ውእቱ እስከ ሰርክ። ወኵሉ ዘላዕሌሁ ሰከበት እንዘ ትክት ይእቲ ርኩስ ውእቱ እስከ ሰርክ። ወኵሉ ዘነበረት ዘላዕሌሁ ይረኵስ። ወኵሉ ዘገሰሰ ዐራታ ይኅፅብ አልባሲሁ ወይትሐፀብ ሥጋሁ ወርኩስ ውእቱ እስከ ሰርክ። ወኵሉ ዘገሰሰ እምኵሉ ንዋይ ዘነበረት ላዕሌሁ የሐጽብ አልባሲሁ ወይትሐፀብ ሥጋሁ በማይ ወርኩስ ውእቱ እስከ ሰርክ። ወእመኒ እንዘ ሀለወት ላዕለ ዐራታ አው ላዕለ ንዋይ ዘዲቤሁ ትነብር ይእቲ ዘገሰሰ ርኩስ ውእቱ እስከ ሰርክ። ወዘሰከበ ምስሌሃ ብእሲ ላዕሌሁ ይገብር ርኵሳ ወርኩሰ ይከውን ሰቡዐ መዋዕለ። ወኵሉ ዐራት እንተ ላዕሌሁ ሰከበ ርኩስ ውእቱ እስከ ሰርክ። ወእመቦ ብእሲት እንተ ይትከዐዋ ደም ብዙኀ መዋዕለ ወፈድፋደ እመዋዕለ ትክቶሃ ወእመኒ እምድኅረ መዋዕለ ትክቶሃ ተክዕዋ በኵሉ መዋዕል ዘይትከዐዋ ርኵስት ይእቲ በኵሉ መዋዕለ ትክቶሃ ከማሁ። ወኵሉ ዐራት ዘላዕሌሁ ሰከበት በኵሉ መዋዕል ዘይትከዐዋ ከመ ዐራተ ትክቶሃ ውእቱ። ወኵሉ ንዋይ ዘላዕሌሁ ነበረት ርኩስ ውእቱ በከመ ርኵሰ ትክቶሃ። ወኵሉ ዘገሰሳ ርኩስ ውእቱ ወየሐጽብ አልባሲሁ ወይትሐጸብ ሥጋሁ በማይ ወርኩስ ውእቱ እስከ ሰርክ። ወእመሰ ኀደጋ ውእቱ ዘይትከዐዋ ይኌልቁ ላቲ ሰቡዐ መዋዕለ ወእምድኅሬሁ ንጽሕተ ትከውን። ወበሳምንት ዕለት ትነሥእ ላቲ ክልኤ መዓንቀ አው ክልኤ እጕለ ርግብ ወታመጽእ ኀበ ካህን ውስተ ኆኅተ ደብተራ ዘመርጡል። ወይገብር ካህን አሐተ በእንተ ኃጢአት ወአሐተ ለመሥዋዕት ወያስተሰሪ ላቲ ካህን ቅድመ እግዚአብሔር በእንተ ውእቱ ርኩስ ዘተክዕዋ። ወንጹሐነ ረሰይዎሙ ለደቂቀ እስራኤል እምርኵሶሙ ከመ ኢይሙቱ በእንተ ርኵሶሙ ወከመ ኢያርኵሱ ደብተራየ እንተ ኀቤሆሙ። ዝንቱ ውእቱ ሕጉ ለዘይትከዐዎ ዘርኡ ወለዘሰከበ ምስለ ብእሲት ወስዑበ ኮነ ባቲ ወለዘይትከዐዋኒ ደም በትክቶሃ ወለዘይትከዐዎኒ ዘርኡ በመዋዕለ ይትከዐዎሙ ለተባዕትኒ ወለአንስትኒ ወለብእሲኒ ዘሰከበ ምስለ ብእሲት ትክት።